ኦሪት ዘልደት ምዕራፍ 29። ወተንሥአ ያዕቆብ ወሖረ በጽባሕ ኀበ ላባ ወልደ ባቱኤል ሶርያዊ እኁሃ ለርብቃ እሞሙ ለያዕቆብ ወለኤሳው። ወሶበ ይኔጽር ወይሬኢ ናሁ ዐዘቅት ውስተ ገዳም ወሀለዋ ህየ 30 አባግዕ ወይሰክባ ላዕሌሃ እስመ እምነ ይእቲ ዐዘቅት ያሰትይወን ለውእቶን አባግዕ። ወዲበ አፉሃ ለይእቲ ዐዘቅት እብን ዐቢይ። ወይትጋብኡ ህየ ኵሎሙ ኖሎት ወያሴስልዋ ለይእቲ እብን እምአፈ ዐዘቅት ወያሰትዩ አባግዒሆሙ ወያገብእዋ ለይእቲ እብን ውስተ አፈ ዐዘቅት። ወይቤሎሙ ያዕቆብ አንትሙ አኀውየ እምአይቴ አንትሙ? ወይቤልዎ እምነ ካራን ንሕነ። ወይቤሎሙ ተአምርዎኑ ለላባ ወልደ ናኮር? ወይቤልዎ ነአምሮ። ወይቤሎሙ ዳኅንኑ ውእቱ? ወይቤልዎ እወ ዳኅን። ወናሁ ራሔል ወለቱ ትመጽእ ምስለ አባግዐ አቡሃ። ወይቤሎሙ ዓዲኑ ኢበጽሐ ሰዓት ከመ ይትጋብኡ እንስሳክሙ ወይስተዩ ወይሑሩ ወይትረዐዩ? ወይቤልዎ ኢንክል ለእመ ኢተጋብኡ ኵሎሙ ኖሎት ወያሴስልዋ ለዛቲ እብን እምአፈ ዐዘቅት ወናሰቲ አባግዒነ። ወእንዘ ዘንተ ይትናገሩ በጽሐት ራሔል ምስለ አባግዐ አቡሃ እስመ ይእቲ ትርዒ አባግዐ። ወሶበ ርእያ ያዕቆብ ለራሔል ወለተ ላባ እኁሃ ለእሙ ሰዐማ ለራሔል ወጸርሐ በቃሉ ወበከየ ወአይድዓ ለራሔል ከመ ወልደ ርብቃ እኅቱ ለአቡሃ ውእቱ። ወአሰሰላ ለእብን እምአፈ ዐዘቅት ወአስተየ አባግዒሃ ለራሔል። ወሮጸት ራሔል ወሖረት ወአይድዐቶ ለአቡሃ ዘንተ ነገረ። ወሶበ ሰምዐ ላባ ስመ ያዕቆብ ወልደ ርብቃ እኅቱ ሮጸ ወተቀበሎ ወሐቀፎ ወሰዐሞ ወወሰዶ ቤቶ ወነገሮ ለላባ ኵሎ ነገሮ። ወይቤሎ ላባ ለያዕቆብ ዐጽምየ ወሥጋየ አንተ ንበር ምስሌየ። ወነበረ ምስሌሁ 30 መዋዕለ። ወይቤሎ ላባ ለያዕቆብ እስመ እኁየ አንተ ኢትትቀነይ ሊተ በከ ንግረኒ ምንት ውእቱ ዐስብከ። ወቦቱ ለላባ ክልኤቲ አዋልድ ስማ ለእንተ ትልህቅ ልያ ወለእንተ ትንእስ ራሔል ወልያሰ ትደዊ አዕይንቲሃ ወለራሔልሰ ሠናይ ራእያ ወላህይ ገጻ። ወአፍቀራ ያዕቆብ ለራሔል። ወይቤሎ ያዕቆብ ለላባ እትቀነይ ለከ 7 ዓመተ በእንተ ራሔል ወለትከ እንተ ትንእስ ወወሀበኒ ኪያሃ ከመ ትኩነኒ ብእሲተ። ወይቤሎ ላባ ይኄይሰኒ ለከ አሀብከ ለማእምርየ ወለሥጋየ እምአሀባ ለካልእ ብእሲ ነኪር ንበር እንከሰ። ወተቀንየ ያዕቆብ 7 ዓመተ በእንተ ራሔል ወኮኖ በቅድሜሁ ከመ ኅዳጥ መዋዕል እስመ አፍቀራ። ወይቤሎ ያዕቆብ ለላባ ሀበኒ እንከሰ ብእሲትየ ከመ እባእ ኀቤሃ እስመ ፈጸምኩ መዋዕሊሁ። ወአስተጋብኦሙ ላባ ለኵሎሙ ሰብአ ብሔሩ ወገብረ ከብካበ። ወሶበ መስየ ነሥአ ላባ ለልያ ወለቱ ወአግብኣ ኀበ ያዕቆብ። ወወሀባ ላባ ለልያ ወለቱ ዘለፋሃ ወዘለፋሃ ትኩና አመተ። ወሶበ ጸብሐ ነያ ልያ። ወይቤሎ ያዕቆብ ለላባ ለምንት ረሰይከኒ ከመዝ? አኮኑ በእንተ ራሔል ተቀነይኩ ለከ? ወለምንት አስተሐቀርከኒ? ወይቤሎ ላባ ኢኮነ ከመዝ በብሔርነሰ ኢይቀድሙ ውሂበ እንተ ትንእስ እንዘ ሀለወት እንተ ትልህቅ። ፈጽም ለዛቲኒ 7 ዓመተ ወእሁበከ ኪያሃኒ በእንተ ዘትትቀነይ ሊተ ካልአ 7 ዓመተ። ወገብረ ያዕቆብ ከማሁ ወፈጸመ ላቲኒ 7 ዓመተ። ወወሀቦ ላባ ለያዕቆብ ራሔልሃ ወወሀባ ለራሔል ባላሃ ትኩና አመተ። ወቦአ ያዕቆብ ኀበ ራሔል ወአፍቀራ ፈድፋደ እምልያ ወተቀንየ ሎቱ ለላባ ካልአ 7 ዓመተ በእንቲአሃ። ወሶበ ርእየ እግዚአብሔር ከመ ትጸላእ ልያ ፈትሐ ማሕፀና ወራሔልሰ ኮነት መካነ። ወፀንሰት ልያ ወወለደት ወልደ ወሰመየቶ ስሞ ሮቤል እንዘ ትብል እስመ ርእየ እግዚአብሔር ትሕትናየ ወእምይእዜሰ ያፈቅረኒ ምእትየ። ወዳግመ ፀንሰት ልያ ወወለደት ካልአ ወልደ ለያዕቆብ ወትቤ ሰምዐኒ እግዚአብሔር ስእለትየ ከመ እጸላእ ወሰከኒ ዘንተ ወሰመየቶ ስሞ ስምዖን። ወፀንሰት ዓዲ ወወለደት ወልደ ወትቤ እምይእዜሰ ኀቤየ ውእቱ ምእትየ እስመ ወለድኩ ሎቱ ሠለስተ ደቂቀ ወሰመየቶ ስሞ ሌዊ። ወፀንሰት ዓዲ ወወለደት ወልደ ወትቤ ይእዜሰ በእንተዝ አአምኖ ለእግዚአብሔር አምላክ ወበእንተዝ ሰመየቶ ስሞ ይሁዳ ወአቀመት ወሊደ።